ዳላ ዲብ ህሌኩም ሰላማትና ትከበቶ ሓይሳም ወሓይሳት መተቅብላትና ምን እሊ እንዴ እትሌና አክባር ለሰዓት ክንቀድምቱ ክእሰልፍ ለዐባይ ርእሱ። ሄለል ማዩ እድንያይት አምዕል ሸቃላ እብ ደረጀት ወጠን ዲብ አስመራ ተዐየደት። ማሕበር መደርሲን ፈሬዕ ጋሽ ባርካ ሳምናይ ሙእተመሩ ወዳ። ዲብ ምዴርየት ሐጋት ዲብ ሕፍዘት ዕጨይ ፍገሪት ሰኔት ክም ረከበት ተአመራ። ምን አክባር ካርጅየ፣ ኢራን ዴሻ ዲብ ደውለቱ ወድዩ ለህሌት እግል ተቅደር ህጁም በሊስ ትሩድ ክም ለሀይብታ ተአመራ። ዐውል ብቶር ዲብ ዐለም ዲብ ልትወቀል መጽእ ክም ሀለ ሸርሐ። ወቅዋት በሐር ፓክስታን ናይ ሰልፍ ሳብማሪን ረስሚ ምን ቻይና ክምሰል ሰለማ አትአመራ። አርእስ አክባር ታብዐኩም፣ አዜ ዲብ ተፋሲሉ እግል ንትዐዴ ቱ። እድንያይት አምዕል ሸቃላ እብ ደረጀት ወጠን እግል 35ይት ኢነታ ዘከረት። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። መትነዛም ሸቃላ መዋልያይ ዐማር እብ ለትብል ስቅራት ዲብ አስመራት ለገብአ፣ ውዘራእ ለብእቶም ውቁላም ሰብ መዝ ሕኩመት ወጀብሀት ለሐድረው ዲበ ዓደት፣ ናእብ ካትብ ዓም ማሕበር ወጠን ሸቃላ አሰይድ ክብረአብ ኪዳነ እት ለአስመዐያ ከሊመት፣ ዝክረት ሄለል ማዮ ሕሽመት ሽቅል ዐውል ጅህድ ሸቃላ ክምሰልሁማ እት ኩለ አዱንያ ለገብእ ለኢለትካርም ንዳል እግል ፍትሕ መሳዋት ወለትናስብ ሓለት ሽቅል ለተአትፋቅድ ክም ተ ሸርሐ። አሰይድ ክብረአብ እንደ አትላ፣ ኮንፈደራልየት ሸቃላ ኤረትርያ መትነዛም ሸቃላ አተረዶት አንሳት አጅሀዞት ሸባብ እብ ዓመት ህዬ ዲብ አዳለዮት ተእሂላት ድሩስ ምህነት ወቴክኒክ ዶር ሰኒ ወዴ ክም ጸንሐት፣ ፍገሪት ለገብእ ወራታት ወመትወሳዑ እግል ልዕበ ህዬ፣ እት ክል አቅሊም መርከዝ ተእሂል እግል ለሀሌ ወራታት ብንየት ተሕትየት ልዳለ ክም ህለ አብርሃ። ከሊመት ፈደራልየት መሽቅየት ለቀደመ አሰይድ ብርሃነ ገብረሂወት እብ ጀህቱ፣ እለ አምዕል እላ ኩሉ ዶር ሸቃላ ለልትፈቀድ ዲባ ወሐምዴ ለትረክብ ዲባ ክምሰልሁማ፣ ለነቅሳ ወእግል ልግበእ ለቡ ጌማም ለገብእ ዲባ ክምተ እንደ ሐበረ፣ እምበል ስቡል ምህነት፣ እደይ ወዐቅል እግል ትትዐወት ለትቀድር ሩእየት ሰበት ይህሌት፣ ጅህድ ሸቃላ እብ ኩሉ ጀዋንቡ እግል ልትወቀል አትፋቀደ። ዲብ ውዛረት ዐመል ወመንገፎ እጅትማዕየት ምዲር ዓም ቅስም ዐመል አሰይድ ወልደየሱስ ኤሊሳ ህዬ፣ ናይ ዮም ዓመት እድንያይት አምዕል ሸቃላ ለትመሳዋ ሓላት ሽቅል፣ ሕቁቃት ዐመል ወሕሽመት ሸቃላ እንደ ተአከደ አፍረዮት ወምህዞ እግል አትናያት ለወዴናሁ ጅህድ ፍገሪቱ ዲብ እንጠምጥም እብ ሕሽመት ትትዓየድ ክም ህሌት ሸርሐ። ለበርናምጅ ዝክረት እብ ዕፈ ዓዳት ወፈን ናይር ዐላ። እሊ ክእነ ዲብ እንቱ፣ አንፋር አወላይት ደውረት ክድመት ወጠን እብ መናሰበት እለ አምዕል ዲብ ዐባዪ ሸዋርዕ መዲነት አስመራ ወራታት ነዳፈት ወደው። ሄለል ማዩ እድንያይት አምዕል ሸቃላ መትነዛም ሸቃላ መዋልያይ ዐማር እበ ትብል ስቅራት፣ እብ ደረጀት አቅሊም ግብለት በሐር ቀያሕ ዲብ መዲነት ዐሰብ ዘከረት። መስኡል ፈሬዕ ኮንፈደራልየት ሸቃለ ኤረትርያ ሰይድ ሑሴን ካልድ ዲብ አስመዐ ከሊመት፣ ለአምዕል ሸቃለ ኤረትርያ ዲብ መጃላት ስያሰት፣ እጅትማዕየት፣ እቅትሳድ ወዓዳት እበ ሸቁ ሶቶም ለልአሰምዖ ዲባ፣ ሀለዮቶም ለልአከዶ ዲባ ወገለዶም ለልሐድሶ ዲባ አምዕል ቃልየት ክምሰል ተ ሸርሐ። ዲብ አቅሊም መቅደረት ወብቅዕ ሸቃለ እግል ልትወቀል ለትፈናተ ድሩስ፣ መሓደራት ወሰሚናራት ክምሰልሁመ ጅግራታት ርያደት፣ መዕሉማት ዓመ ለአከምክም በርናምጅ ክምሰል ገብእ እንደ ሸርሐ፣ ጀሃት ሕኩመት ወጀብሀት ክምሰልሁመ መአሰሳት ብሕታ ለወድያሀ መዓወነት ሐመዳ። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ተስፋይ ገብረሂወት እብ ጀህቱ፣ ሸቃለ ኤረትርያ መደት ኦሮት ዘበን ለአተላለ ሐርብ ስያሰት ወስላሕ እንዴ ሰርገለው፣ እግል አከዶት ሕርየት ኩሉ ጅንስ እስትሽሃድ ሰበት ደፍዐው ሄለል ማዩ እደ ዛይደት ለበ ክምሰል ተ አፍሀማ። መስኡል ፈሬዕ ዐመል ወመንገፎ እጅትማዕየት አሰይድ ዮሴፍ ፍስሃየ እብ ጀህቱ፣ ሸቅል ወአፍረዮት እንደ ትወቀለ ዕላቀት ሸቅል ሰኔት እግል ትትአከድ እበ ትወቀለ ክምሰል ልትከደም እንደ ሐበረ፣ ምስል እብ ሸብ ሽርከት መዓወነት እንደ ገብአት ድሩስ ክምሰል ልትነዘም አብርሃ። ዲበ መናሰበት መሕበር ወጠን ሸባብ ወደረሳ ወመሕበር ወጠን አዋልድ አንሳት ከሊማት ተእይድ አስመዐው። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲበ ቀደማየ ናይ መከለሲ ከሊማት፣ መትነዛም አሳስ ዐቦት ወተጠውር ሰበት ኤሪትርይን ሸቃለ ፈዛዐት ወጠንየት እንደ ወቀለው፣ ሰዋልፎም እንደ ዐቅበው ወቅድረቶም እንደ ወቀለው ምኖም ለልጠለብ ወዶሮም እግል ለኦግዱ መርሐለት ለጠልቡ ክምሰልቱ ሸርሐ። እምበል እሊ ዲበ አምዕል ኮንፈደራልየት ሸቃለ ኤሪትርያ መርከዝ ተእሂል ምህነት ዲብ ዐሰብ ክምሰል አድሐረትመ ተአመረ። መሕበር ሙደርሲን ፈርዕ አቅሊም ጋሽ ባርካ ዲብ ዮም 25 አፕሪል ዲብ አቁርደት ዲበ ሰርገሎይ ሳምናይ ሙእተመር መመቅርሓይት ጀሀት ሐዳስ ሐረ። መስኡል ፈርዕ እስታዝ ተስፋልደት ተስፋማርያም፣ መቅደረት ምህነት ወውሕደት እጅትማዕየት ሙደርሲን እግል ትተረድ በርናምጅ ወክድመት ክምሰል ገብእ እንደ ሐበራ፣ ሙደርሲን እብ ዓመት አንፋር መሕበር ህዬ ፍንቱይ መሕበር እግል ልደቀብ እብ ሕስር እግል ልክደሞ ተሐሰበ። መስኡል መሕበር ዲበ ምዴርየት አቁርዳት እስታዝ ዑስማን ዐብዱ እብ ጀሀቱ፣ እግል ሙደርሲን ላልትሀየብ ድሩስ ሐዞቱ ወቀል ሰበታ እብ ርሒቡ እግል ልትከደም ዲቡ፣ ክምሰልሁመ አንፋር መሕበር ዋጅቦም እግል ለአትምሞ አትፋቀደ። ዲብ ደንጎበ መስኡል መክተብ ተዕሊም ምዴርየት አቁርደት እስታዝ ጸሃየ ብርሃኔ፣ ለትሐሬ ጀሀት መመቅርሐይት ዲብ አተረዶት ወወራታት መሕበር ዶራ ምህም እግል ተአግደ ትፋና። ዲብ ምዴርየት ሐጋት ዕጨይ አስል እግል ልትሐፈዝ ሸዐብ ወእዳሪት ተክምሰልሁመ አንፋር ዐቂብ ርዝቅ ዕጨይ ወሔዋናት ከደን እበ ወድው ለሀለው ጅህድ ፍገሪት ትትረከብ ምኑ ክምሰል ህሌት ተሐበራ። መስኡል ርዝቅ ዕጨይ ወሔዋናት ከደን አሰይድ ብርሃነ ንጉሴ ዲበላ ሐልፈ ሰኖታት እብ እዳረት ደዋይሕ ሸባቅ፣ ዐድ አረይ፣ አወንጀሊ ወሐሺሻይ ሰሪት ዕጨይ እብ ብዝሒ ልትረአ ክምሰል ዐለ እንደ ሐበራ፣ ፈድለ ገብአት ፋዝዖት፣ ፈዛዐት ወፈሀም ስካን ዲብ ወስክ ሰበት መጽአ ዲብ እለ መደት እላ እብ መሰል ክምሰል ልሸረሕ አትአመራ። ምስል ሕፍዘት ዕጨይ አስል ሔዋናት ከደንማ ዲብ በዜሕ ወልደቀብ መጽእ ክም ሀለ እንደ ሐበረ ህዬ፣ መአሰሳት ወአካናት ደያነት ዲብላ ትትነሰእ ህሌት ምስዳር ሸቲል እበ ትወቀለት እግል ትተላለ ተሐሰበ። ድዋራት ገዳም ጸዕደ እምባ፣ እዳረት ደዋይሕ ኢዳምር፣ አሸራ፣ ዐድ ዕመር፣ ፋና ወድዋራት ብዕድ ዲብ ሕፍዘት ዕጨይ ክምሰል መሰል ሰኔት ለልሸረሕ ክምሰልቱ ሐቆለ ሸርሐ፣ እት ገሌ ባካት ለልትርኤ ሰሪት ዕጨይ እግል ልትከረዕ ምስዳር ትንድት ክምሰል ትትነሰእ አብርሃ። ስካን ዲብ ሀበው ርአይ፣ ዲብ ዐቂብ ዕጨይ ወሔዋናት ከደን ገብእ ለሀለ ሽቁል ሕበር ድዋሮም ዲብ በዲሩ ክምሰል ለአቀብል ወደ ሰበት ሀላ፣ ዲብ ዐቅቢት ወመራዐየት ዕጨይ ክምሰል ከድሞ አከደው። እት ምዴርየት ሐጋት 38 ነፈር ዔቅበት ዕጨይ ወሔዋናት ከደን ፍሩራም ክምሰል ህለው ለትረከበት ሐብሬ ተአፍህም። ዲብ ምዴርየት ናቅፋ ሳምን ዓዳት ወርያደት ደረሰ ምግባይት ደረጀት ምን ዮም 23 እስክ 27 አፕሪል ገብአት። ለሳምን ወራታት ዓዳት ወርያደት፣ ዝያረት ዲብ መሳክብ ተእሪክ ወዕፌ ፍጥር ወስናዐት ማዕሉማት ዓማ፣ ክምሰልሁመ ተእሪክ ድማናይ ጀብሀት ናቅፋ፣ ገበይ ሸቅየት ወጽብጠት ድፍዓት ናቅፋ፣ ፈሸል ወራራት አባይ ወመናበረት ሙናድሊን ለብዲቡ በርናምጃት ዋርሰ ለከምክም ዐላ። መስኡል አግቡይ አድረሶት እስታዝ ዑመር መሐመድ ዲብ አስመዐ ከሊመት፣ ለሳምን ዲብ ብንየት ደረሰ ዶረ ቀሊል ክምሰል ኢኮን እንዴ ሸርሐ፣ ለበርናምጅ እግል ልትዐወት ጅህድ ለወደው ጀሃት ወአንፋር ሐመዳ። ሙዲር መድረሰት ምግባይት ደረጀት ናቅፋ እስታዝ ሳልሕ እብራሂም እብ ጀሀቱ፣ ወራታት ዓዳት፣ ርያደት ወዓፍየት ዲብ አሌላይ መውሁበት ደረሳ ሴድያይ ሰበቱ፣ ሙደርሲን ምራድ ወመውሁበት ደረሳሆም እግል ለአምሮ፣ ክምሰልሁመ ተእሪኮም ወዓዳቶም እቡ ለልትሐበኖ መዋጥኒን እግል ልትበነው እብ ሕስር ወቁል እግል ልሽቀው ፋና። ናይ ዶሉ መስኡል መዳርስ ምዴርየት ናቅፋ እስታዝ ጅምዕ በኪት እብ ጀሀቱ፣ ሐዞትለ ሳምን እብ ክሉ ጀዋንባ ሐቆለ ሸርሐ ዶር ሙደርሲን ሐመዳ። ዲብ ደንጎበ እባ እብ መጆብ ጅግራ ለገብአ በርናምጅ ለተዐወተው ጀዋይዝ ተህየበው። እምበል እሊ እት ምዴርየት ባጽዕ ኩለን እዳራት ደዋይሕ ለሻረከየ ዲበ ሳምን ዓዳት ወርያደት እዳራት ደዋይሕ ምን ዮም 26 እስክ 29 አፕሪል ገብአት። ዲብ እዳረት ደዋይሕ ሕርጊጎ ዲበ ገብአት ዓደት ካቲማ፣ መስኡል መሕበር ወጠን ሸባብ ወደረሳ ዲበ ምዴርየት ሻብ ዳዊት ተክሎም፣ ለሳምን ወራታት ኬዋ፣ ጀውለት ዲብ መሳክብ ተእሪክ ወዐማር ወሰሚናራት በርናምጃት መትባዳል ተጃርብ፣ ጅግራታት ዓዳት ወድሩስ ለትከምክም ክም ዐለት ተሐበራ። መስኡል ቅስም ስያሰት ወመትነዛም መሕበር ወጠን ሸባብ ወደረሳ አቅሊም ቅብለት በሐር ቀያሕ ሻብ ሱሌማን ዩስፍ እብ ጀሀቱ፣ ለበርናምጅ አሳስ ዓዳት ወሰዋልፍ ለጻብጣት ወፈዛዐት ሸባብ ለወጅህ ጽባጥ ክምሰል ዐለ ዲቡ፣ ወእግል ሸባብ ህዬ ሰኒ ለናፍዕ ወለለአትመቃሬሕ ክምሰልቱ ሐበራ። ፈርዕ ምህሮ አቅሊም ምግብ ብቅዕ ደረሳ እግል ልትዐወት እብ መጆብ ጅግረ ለነዘመዩ በርናምጃት ምህሮ ፍገሪት ሰኔት ትትረከብ ምኑ ህሌት። እሊ ለትሐበረ ዲብ ዮም 25 አፕሪል እብ ደረጀት አቅሊም ፍንጌ ደረሳ ዕዉታም ሰብዕ ምዴርየት ጅግረ መዕሉማት ዓመ ዲበ ገብአ ዲቡ ወክድ ቱ። ለእብ ሀገጊት ትግርኛ ወእንግሊዝ ለገብአት ጅግረ ደረሰ ምግባይት ወካልኣይት ደረጀት ለሻረከው ዲበ ዲብ ገብእ፣ ዲብ ሐምስ መጃል ምህሮ ለረከዘት ዐለት። ለመስኡሊን ውዛረት ተዕሊም፣ ዋልዴን ወብዕዳም ለሻረከው ዲቡ፣ ውቁል ምራድ መጃገረት ደረሰ ለትወቀለ ዲቦ ጅግረ መጃል ዲብ ለተዐወተው ህይ ጀዋኢዝ ነስአው። እሊ በሸቢህ ፍንጌ 21 መድረሰት መአንብታይት ምግባይት ወካልኣይት ደረጀት ዲባ ገብአ ናይ ስወር ብቅዕ ወመሻረከት ለተአከደ ዲቡ ወለለአትናይት ክምሰል ዐላመ ለመማቅርሐት ሸርሐው። ከበር እስትሽሃድ። ሙናድል ገዲም ናይብ ተለንተ ተስፋይ ተክሌ ሀብተሚካኤል ዲብ ዮም 29 አፕሪል ዲብ 72 ሰነት ዕምሩ ብሕማም አስተሽሀዳ። እት ወሬሕ ኖቨምበር ሰነት 1973 ዲብ ንዳል ተሕሪር ኤረትርያ ለአልተሐቀ ወዲብ ወሬሕ ኖቨምበር ሰነት 1974 ዲብ ቅዋት ሸዕብያ ተሕሪር ኤረትርያ ለተሓበረ ሙናድል ተስፋይ፣ ዲብ ዴሽ አገር ቅስም አትፋዝዖት ምስኩናም ክምሰልሁመ መክተብ እምዳድ ክፈል ዴሽ 61 እንደ ትየመመ፣ ዐዱ ወሸዕቡ እብ መትሰባል ለከድመ ምሒርባይ ቱ። ሸሂድ ናይብ ተለንተ ተስፋይ ተክሌ በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ህዬ ዮም 30 አፕሪል ሰዓት 4 አልዐስር ዲብ መቅበረት ሹሀዳ አስመረ ገብአት። ውዛረት ድፋዕ እብ እስትሽሃድ ሙናድል ገዲም ናይብ ተለንተ ተስፋይ ተክሌ ሐዘነ ዲብ ሸሬሕ፣ እግል ዓይለቱ ናይ ንዳል መልህያሙ ወመሻቂቱ ኤማን ወሰብር ለህበኩም ትብል። ከሓይሳም ወሓይሳት መተቅብለትና፣ አስክ እለ ለቀደምናሁ አክባር ቀበት ዐድ ለዐለ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። ምን አክባር ካርጅየ፣ ዴሽ ኢራን፣ አሜሪካ ዲብ ደውለቱ እግል ትውደዩ ለአትቀድር ህጁም በሊስ ትሩድ ክምሰል ለህይብ ዲበ ሐበረ። እሊ መኔዕ ልትሀየብ ለሀለ በሊስ፣ ርኢስ ትራምፕ ዲብ ኢራን ክምሰል ሐዲስ ህጁም እግል ሊደ ክምሰል ቀድር ዲበ ልትጌመም ዲብ ለሀለ ወቅት ቱ። ቅያደት ምግባይት ናይ አሜሪካ እብ ጀሀታ፣ ዲብ ኢራን ብንየት ተሕትየት ዐማር ወእስትራተጅየት አካናት ለአመማ ህጁም እግል ቲደ ስታት ክምሰል አፍገረትመ ተሐብር። ምናተ፣ አምን ሰውረት ኢራን ዲበ ለአፍገረዩ ሸሬሕ፣ ዲብ ደውለቱ ዲበ ገብእ ህጁም ምን ናይ ቀደም እለ ለተረደ በሊስ እግል ለህብ ዱሉይ ክምሰል ሀለ አትአመረ። ርኢስ ትራምፕ፣ ኢራን እብ አሳስ ለትቀደመ ዲበ ይማም ዲብ ውፋቅ ሐቆ ኢበጽሐት፣ ደማር ክብድት ለልአጀሬ ምስዳራት ዐስከርየት ክምሰል ልትወሰክ ዲበ ሕቡር ዐለ ወለሐዝር ጻንሕ ቱ። እምበል እሊ፣ አሜሪካ ምስል ኢራን ዲበ ወዴቱ አርበዕ አምዕል ለአጸንሐ ሐርብ 25 ቢልዮን ዶላር ክምሰል አብዴት መክተብ ድፋዕ አሜሪካ ፔንታጎን ሐበረ። ወዚር ካርጅየት ኢራን ዐባስ ዒራቅጂ ዲብ መሕበራይ እትሳላት ዲበ አፍገረዩ ክቱብ፣ አሜሪካ ዲብ መጃል ዐስከርየት ለአፍገረቱ ማል አርበዕ ዕጹፍ ምንለ ሸርሐ ዐደድ ክምሰልቱ ወዝያድ 100 ቢልዮን ዶላር ክምሰል ባጽሕ አትአመረ። ዲብ መንጠቀት ምግባይ ምፍጋር ጸሓይ እበ ህሌት ሓለት ኢመስኩበት ዐስከርየት ወአምን፣ ዐውል ብትሮል ሐቆ ሰነት 2022 ዲበ ትወቀለት ደረጀት ባጽሕ ክም ሀለ ተሐበረ። እብ አሳስ እሊ፣ ምነ ባጽሐ ለጸንሐ 7 ምእታይት እንደ ወሰከ፣ እግል በርሚል 126 ዶላር ክምሰል በጽሐ፣ እሊ ህዬ ዲብ ዐዳጋታት እዲነ ለጸንሐ ጨቅጥ ዝያድ ኪሉሙ ክምሰል ሀለ ተሐበረ። እሊ ክእነ ዲብ እንቱ፣ እዳረት ርኢስ ዶናልድ ትራምፕ ዲብ ሚናት ቀርሩ ለህሌት ክርዶን እግል ትክሀሉ ክምሰል ኢትቀድርመ ኢራን ሕብርት ህሌት። ለምስዳር ክሉቅ ለሀለ ሓላት ዐስከርየት እብ ህድግ ሐል እግል ልርከብ ላትትነሰእ ምስዳር ለተዐንቅፍ ክምሰልታመ ርኢስ ኢራን መስዑድ ፐዘሽክያን ሸክወት ቀደመ። ፓክስታን ጥያራ ሳብማሪን ጥዉር ምን ቻይና ክምሰል ሰለመት አትአመረት። ቅዋት በሐር ፓክስታን ዮም 30 አፕሪል ዲብ መዲነት ሳንያ ቻይና ዲበ ገብአት ዓደት ናይ ሰልፍ ሳብማሪን ረስሚ ክምሰል ሰለመት ተሐበራ። ለሰለሞት ናይላ ጥያራት ወሳብማሪናት ክፋል ናይላ ክልኤ ደውለት ዲብ ሰነት 2015 ለፈረመያ ዲበ ናይ 5 ቢልዮን ዶላር እትፋቅየት ዐስከርየት ቱ። ለሳብማሪናት መቅደረት ዐስከርየት ፓክስታን እብ ዓመት ናይ ቅዋት በሐር ህዬ ፍንቱይ እግል ትተረድ ዶረን ወቁል ክምሰልቱመ ልትሐበር። እብ አሳስ ለእትፋቅየት ፓክስታን አስክ ሰነት 2028 ዲብ በሀላ ወቅት እብ ዓመት ሰማን ጥያረት ሳብማሪን ምን ቻይና እግል ትትከበት ቱ ልትሀብደግ። ለናይ ሰልፍ አርበዕ ሳብማሪን ዲብ ቻይና ለተርፋ አርበዕ ህዬ እብ አሳስ እትፋቅየት መትዓዳይ ቴክኖሎጂ ዲብ ፓክስታን ክምሰል ልሸቀያመ ልትሐበር ሀላ። ዕላቀት ዐስከርየት ቻይና ወፓክስታን ዲብ ትተረድ መጽእ ክምሰል ጸንሐትመ ተቃሪር ለሐብር። ከሓይሳም ወሓይሳት መታቅብላትና አክባር እግል አትምም፣ አርእስ ለአክባር እግል እድገም እግልኩም። እድንያይት አምዕል ሸቃላ እብ ደረጀት ወጠን ዲብ አስመራ ተዐየደት። እት ምዴርየት ጋሽ ባርካ አቁርደት ሳምናይ ሙእተመር ሙደርሲን ገብአ። ዲብ ሐጋት ጅህድ መሓፈዘት ዲብ ዕጨይ ፍገሪት ረከበት ምኑ። ዴሽ ኢራን፣ አሜሪካ ዲብ ደውኖቱ እግል ቲደዩ ለትቀድር ህጁም በሊስ ትሩድ ክምሰል ለሀይብ ዲቡ አትአመራ። ዐውል ብትሮል ዲብ ዐዳጋታት ዐለም ክምሰል ወሰከ ተሐበራ። ወቅዋት በሐር ፓክስታን ናይ ሰልፍ ሳብማሪን ረስሚ ምን ቻይና ክምሰል ሰለማ አትአመራ። ከግድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትላ ታምም ሀላ። ለተርፋ ወቅት ህዬ እግል በርናምጅ ገለብ ደሐን ነሐድጉ። ምስል ከልሹም ወጋሻያ።